ନମସ୍କାର ଦର୍ଶକ ବନ୍ଧୁ, ଆପଣମାନେ ଦେଖୁଛନ୍ ଏସପି ବଲାଙ୍ଗୀରିଆ। ଆଉ ଏସପି ବଲାଙ୍ଗୀରିଆ ବର୍ତ୍ତମାନ ପହଞ୍ଚିଛେ ବ୍ଲଡ ବ୍ୟାଙ୍କରେ, ଆମର ବଲାଙ୍ଗୀର ବ୍ଲଡ ବ୍ୟାଙ୍କରେ। ଆଜି ସହଯୋଗ ଫାଉଣ୍ଡେସନ ତରଫରୁ ଆଜି ବ୍ଲଡ ଡୋନେସନ କ୍ୟାମ୍ପ ହଉଛେ। ଚାଲୁନ୍ ଭିତରକେ ଯିମା। ଆମେ ପହଞ୍ଚିଲା ଯେନ୍ ଜାଗାରେ ବ୍ଲଡ କ୍ୟାମ୍ପ ଷ୍ଟାର୍ଟ ହେଇଗଲାନ। ଆମର ସାଙ୍ଗେ ଅଛନ୍ ଆଜ୍ଞା। ନମସ୍କାର ଆଜ୍ଞା। ନମସ୍କାର। ଆଚ୍ଛା, ସହଯୋଗ ଫାଉଣ୍ଡେସନ ତରଫରୁ ଆଜି ଯେନ୍ ବ୍ଲଡ କ୍ୟାମ୍ପ କରାହେଇଛେ, ବ୍ଲଡ ଡୋନେସନ କ୍ୟାମ୍ପ କରାହେଇଛେ, ସେଥିରେ କାଣା କହିବେ ପହିଲା? ସାର୍, ଆମର ଦେଖୁନ୍, ସହଯୋଗ ଫାଉଣ୍ଡେସନ ସେବା ଭାବରେ ସମର୍ପିତ ଅନୁଷ୍ଠାନ ହଉଛେ ସହଯୋଗ ଫାଉଣ୍ଡେସନ। ଆଉ ଆମେ ରକ୍ତଦାନ ଶିବିର କରବାର୍ ଲାଗି ଏଥିର୍ ଲାଗି ଆମେ ଉଦ୍ୟମ କଲୁ ଯେ ବର୍ତ୍ତମାନ ଗ୍ରୀଷ୍ମ ଋତୁ ଆଗମନ କରୁଛି ଏବଂ ଗ୍ରୀଷ୍ମ ପ୍ରବାହ ଧରାପୃଷ୍ଠରେ ଅବତରଣ କରିବାକୁ ଯାଉଛି। ତ ଖରା ଦିନେ ସାର୍, ଆପଣ ନିହାତି ଭାବରେ ଜାଣିଥିବେ, ରକ୍ତର ଆବଶ୍ୟକତା ଅଧିକ ରହିଥାଏ। ସେଇଥିପାଇଁ ସାର୍, ଆମେ ଚେଷ୍ଟା କରୁଛୁ ରକ୍ତ ଅଭାବରେ ଯେମିତି କିଏ ଜଣେ କାହାର ପ୍ରାଣ ନାଇଁ ପ୍ରାଣ ନ ଯାଉ, କାହାର ମୃତ୍ୟୁ ନ ହଉ। ତ ଆମର ସିଧାସଳଖ ଆମର ହଉଛି ଗୋଟେ ପରିବାରରେ ହସ ଫୁଟେଇବାର ଉଦ୍ୟମ ହଉଛି ସହଯୋଗ ଫାଉଣ୍ଡେସନର। ଆଉ ସହଯୋଗ ଫାଉଣ୍ଡେସନ ସବୁବେଳେ କିଛି ନା କିଛି ଜନହିତକର କାର୍ଯ୍ୟ ଚାଲିଛି। ନିହାତି, ନିହାତି ସାର୍, ଆମେ ସବୁବେଳେ ଚେଷ୍ଟା କରୁ ଲୋକମାନଙ୍କ ପାଖରେ ପହଞ୍ଚିବା ପାଇଁ, ତାଙ୍କ ସେବାରେ ସମର୍ପିତ ହେବା ପାଇଁ, ତାଙ୍କ ସୁଖରେ ସୁଖୀ, ଦୁଃଖରେ ଦୁଃଖୀ ହେବା ପାଇଁ ଆମେ ସବୁବେଳେ ଚେଷ୍ଟା କରିଥାଉ। ସେମିତି ଆଜି ଆମେ ଚେଷ୍ଟା କରିଛୁ ଯେ ଜଣଙ୍କର ବୁନ୍ଦାଏ ରକ୍ତ ନେଇ ଆଉ ଗୋଟେ ପରିବାରରେ ହସ ଫୁଟେଇବାର ଆମେ ଉଦ୍ୟମ କରିଛୁ। ଭାବେ ଡୋନର୍ସ ମାନଙ୍କୁ ବି ପଚରାମା, ସେମାନଙ୍କୁ କେନ୍ତା ଲାଗୁଛି? ଠିକ, ଠିକ ସାର୍, ନିହାତି ଭାବରେ ସେମାନେ ହେଉଛନ୍ତି, ଯିଏ ରକ୍ତଦାତା ସେ ହେଉଛି ଜୀବନଦାତା। ସେ ରକ୍ତ ଦେଇ ଆଉ ଜଣଙ୍କ ପରିବାରରେ ହସ ଫୁଟେଇଛନ୍ତି। ନିହାତି ଭାବରେ ତାଙ୍କର ବି କିଛି ମତାମତ ନିଅନ୍ତୁ, ସେଇଟା ତାଙ୍କୁ ବି ଧନ୍ୟବାଦ, ଅଶେଷ ଅଶେଷ ଧନ୍ୟବାଦ। କଥା କହିବି ବୋଲେ ସହଯୋଗ ଫାଉଣ୍ଡେସନ ତ ମୁଇଁ ବି ମେମ୍ବର। ସମସ୍ତେ ସାର୍, ସମସ୍ତଙ୍କର ସହଯୋଗ, ସମସ୍ତଙ୍କର ସହଯୋଗରେ ହିଁ ସହଯୋଗ ଫାଉଣ୍ଡେସନ। ଫାଉଣ୍ଡେସନର ନାଁ ହିଁ ସେଟା। ସହଯୋଗ ଫାଉଣ୍ଡେସନ। ଧନ୍ୟବାଦ। ଧନ୍ୟବାଦ ସାର୍। ଆଜ୍ଞା। ବର୍ତ୍ତମାନ ଶିକୁ ଭାଇ ଆମର ସାଙ୍ଗେ ଅଛନ୍। ଶିକୁ ଭାଇ, ନମସ୍କାର। ହଁ, ନମସ୍କାର। ବ୍ଲଡ ଦଉଛନ୍ ଆଜିକା, ସହଯୋଗ ଫାଉଣ୍ଡେସନ ଲାଗି ଆସିଛନ୍, ମାନେ ଆମକୁ ହେଲ୍ପ କରୁଛନ୍, ସେଟା ବହୁତ ବଡ କଥା। ନାଇଁ, ସେଟା ମୋର୍ ଲାଗି ଗୋଟେ ବହୁତ ଖୁସିର କଥା। ଏଇଟା ମୋର୍ 10 ନମ୍ବର ଥର ମୋର୍ ବ୍ଲଡ ଦେବାର। ଆଉ ସହଯୋଗ ଫାଉଣ୍ଡେସନ ପରିବାରର ଗୋଟେ ସଦସ୍ୟ ହେଇଥିବାର ଲାଗି ମୁଇଁ ନିଜକେ ବହୁତ ଗର୍ବ ମନେ କରସି। ଆଉ ଇ ଯେନ୍ ଛୋଟ, ଯେନ୍ ମୁଇଁ ତ କହେମି ସହଯୋଗ ଫାଉଣ୍ଡେସନର ଟୋଟାଲ ବଲାଙ୍ଗୀର ମାନେ ମେମ୍ବର ହେ। ହଁ, ହଁ। ଯିଏ ଚାହିଁଲେ ହେଇପାରବା ତାର ମାନେ। ଆଜ୍ଞା। ତ ମତେ ବହୁତ ବହୁତ ଖୁସି ଅନୁଭବ ହଉଛେ। ଆଉ ଆଜି ମୁଇଁ ଏଇଟା 10 ନମ୍ବର ଥର ମୋର୍ ବ୍ଲଡ ଦେଲି, ଆଉ ମତେ ବହୁତ ଖୁସି ଲାଗୁଛେ। ଧନ୍ୟବାଦ। ଆଉ ଗୋଟେ ଡୋନର୍ସ ଅଛନ୍ ଆମର ସାଙ୍ଗେ, ରକ୍ତଦାତା। ଆଜ୍ଞା ନମସ୍କାର ଆଜ୍ଞା। ନମସ୍କାର। କେନୁ ଆସିଛନ୍ ସାର୍? ମୁଁ ବଲାଙ୍ଗୀର ପ୍ୟାଲେସ୍ ଲାଇନ୍। ଆଜ୍ଞା। କେନ୍ତା ଲାଗୁଛେ ଆଜି ବ୍ଲଡ ଦେଇକରି? ବହୁତ ବଢିଆ। କେତେ ଥର ଦେଲେନ ଆଗରୁ? ମୁଁ ତ ହିସାବ ନାଇଁ କରବାରି କେତେ ଥର ଯେ। ଆକ୍ଚୁଆଲି ମାନେ ବ୍ଲଡ ଦେଲା ବହୁତ, ମାନେ 70-80 ଥର ହେବା ନ, 60-70 ତ ହେଇପାରେ। ୱାଓ। ମାନେ ଆପଣ ହିସାବ ନାଇଁ କରି, କିନ୍ତୁ ମିନିମମ୍ ଯଦି ଆମେ ହିସାବ ଦରକାର ପଡିଲେ ଦଉଛେ ଆଉ। 60ରୁ ଉର୍ଦ୍ଧ୍ୱ ହେଇପାରେ। ଆଜ୍ଞା, ଆଜ୍ଞା। ବେଶୀ ବି ହେଇପାରେ। ସାର୍, ବୟସ କେତେ ହଉଥିବ ଆପଣଙ୍କର? 48। ମାନେ 48 ଇୟର୍ସରେ ଆପଣ 60ରୁ ଉର୍ଦ୍ଧ୍ୱ। ମୁଇଁ ଭାବୁଥିଲି 60ରୁ 60 କାଁ ବୋଲୁଥିଲି, ପ୍ରତ୍ୟେକ ବର୍ଷ ଗୁଟେ କାଁ ବୋଲି ଭାବୁଥିଲି। କିନ୍ତୁ ନାଇଁ, ତାର ମାନେ ଆପଣ ଦରକାର ପଡ଼ିଲେ 3 ମାସେ, 6 ମାସେ, ଯେତେବେଳେ ଦରକାର ପଡ଼ିଲେ ହଉଛି, ହଁ। ଆଉ ଯେହେତୁ କି ସହଯୋଗ ଫାଉଣ୍ଡେସନ ତରଫରୁ ବ୍ଲଡ କ୍ୟାମ୍ପଟା ହେଇଛେ, ବ୍ଲଡ ଡୋନେସନ କ୍ୟାମ୍ପଟା, କାଣା କହିବେ ସହଯୋଗ ଫାଉଣ୍ଡେସନ କି? ସେବାର ଲାଗି ଏଇଟା ଗୋଟେ ବହୁତ ଭଲ ସହଯୋଗ ଅନୁଷ୍ଠାନଟେ। ଆଜ୍ଞା। ଆଉ ଯେତେବେଳେ ଯେନ୍ତା ଯାହାକେ ଯେତେବେଳେ ଦରକାର, ଚାହେ ହ୍ୱାଟ୍ସଆପରେ କି ଚାହେ ଯେନ୍ଥିରେ ବି ଲୋକ ଦରକାର ଯେ ବୋଲେ ସାଙ୍ଗେ ସାଙ୍ଗେ ଆକ୍ଟିଭ ହେଇକରି ବହୁତ ବହୁତ ଇଏ କରୁଛନ୍। ସବୁବେଳେ ଆକ୍ଟିଭ ରହେସନ୍ ସହଯୋଗ ଫାଉଣ୍ଡେସନ। ଧନ୍ୟବାଦ ଆଜ୍ଞା। ଦର୍ଶକ ବନ୍ଧୁ, ଯେନ୍ତା କି ମୁଇଁ କହିଲି, ଆଜ୍ଞା ବି କହିଲେ, ଆର୍ ଯେତେବେଳେ ବି ସବୁବେଳେ ମାନେ ସହଯୋଗ ଫାଉଣ୍ଡେସନ ସବୁବେଳେ ଆକ୍ଟିଭ। ରବିବାରକେ ରବିବାର ଆମର ଅନ୍ନପୂର୍ଣ୍ଣା ବି ଚାଲିଛେ, ଆଉ ନିଡି ୱାର୍ଲଡ ବୋଲିକରି ଗୁଟେ କାର୍ଯ୍ୟକ୍ରମ ବି ଚାଲିଛେ, ଯେନ୍ଥିରେ ଦରକାର ଅଛେ ବୋଲେ ନଉନ୍, ଆର୍ ଦରକାର ନାଇଁ ନ ବୋଲେ ଦେଇ ଦଉନ୍ ବୋଲିକରି ଗୁଟେ ନିଡି ୱାର୍ଲଡ ଚାଲିଛେ। କପଡ଼ା ଲତାର ବି ମାନେ ଖାଦ୍ୟ ବସ୍ତ୍ର ସାଙ୍ଗେ ଆଜି ହଉଛି ରକ୍ତ ମାନେ ଡୋନେସନ ଚାଲିଛେ, ବ୍ଲଡ ଡୋନେସନ, ଯେନ୍ଥିରେ କି ଆମର ରକ୍ତଦାତା ମାନେ ଆସିଛନ୍, ରକ୍ତଦାତା ମାନେ ବ୍ଲଡ ଦଉଛନ୍। ଆର୍ କାଣା କହିଲେ ଆପଣମାନେ ଶୁନଲେ, ଆର୍ ମୁଇଁ ବି ସେ କଥା କହୁଛେ, ଯେତେବେଳେ ବି ବ୍ଲଡ ଦରକାର ପଡ଼ିଛେ, ଖାଲି ଆମେ ଅନିଲ ମୋଦି, ମାନେ ଆମର ଅତି ଆଦରଣୀୟ ଅନିଲ ଦାଙ୍କୁ ଯଦି ଫୋନଟେ କରିଦେମି କି ମେସେଜଟେ କରିଦେମି, "ଦାଦା, ବ୍ଲଡଟେ ଦରକାର" ବୋଲେ ସେ କେଭେ ନାଇଁ ନି ବୋଲି। ବହୁତ ବହୁତ ଧନ୍ୟବାଦ ଆମର ଭିଡିଓକେ ଲାଷ୍ଟ ତକ୍ ଦେଖବାର୍ ଲାଗି। ଆର୍ ଭିଡିଓ ଏବେ ଫେସବୁକରେ ବି ଆସଲାନ, ଆର୍ ପବ୍ଲିକ ଆପରେ ବି ଆଇଲାନ, ୟୁଟ୍ୟୁବ ସାଙ୍ଗେ ସାଙ୍ଗେ। ହେଥିଲାଗି ଆମର ଯେତେବେଳେ ବି ଯେନ୍ ମାନେ ଭିଡିଓ ଦେଖୁଛନ୍, ଯେନ୍ଥିରେ ଦେଖୁଛନ୍, ଯଦି ୟୁଟ୍ୟୁବରେ ଦେଖୁଛନ୍ ବୋଲେ ସବସ୍କ୍ରାଇବ କରିଦଉନ୍, ଆର୍ ଯଦି ପବ୍ଲିକ ଆପରେ ଦେଖୁଛନ୍ ବୋଲେ ଫଲୋ କରୁନ୍, ଆର୍ ଫେସବୁକରେ ଦେଖୁଛନ୍ ବୋଲେ ବି ଫଲୋ କରୁନ୍। ଚାଲୁନ୍, ଇ ଭିଡିଓକେ ଟିକେ ସେୟାର କରୁନ୍ ଯେ ସହଯୋଗ ଫାଉଣ୍ଡେସନର କାମ ଲୋକଙ୍କ ପାଖେ ପହଞ୍ଚିବା। ନମସ୍କାର, ଧନ୍ୟବାଦ। ଏଠି ଏଇଟା ଦେଇଛନ୍ ଭାଇ, ଏଇଟା ଦେଇଛନ୍। ସରି। ସାର୍, ଟିକେ ଆସନ୍ତୁ। ନମସ୍କାର। ନମସ୍କାର ପହଲା ଯିଏ ଦେଉଛେ ରକ୍ତଦାନ, ସେ ହିଁ ନମସ୍କାର ଯୋଗ୍ୟ। ଆମେ ମାତ୍ର ଅଛୁ। ନିଶ୍ଚିତ ଭାବରେ ଆପଣ ଜାଣିଛନ୍, ଗଭର୍ଣ୍ଣମେଣ୍ଟ ଯେନ୍ତା of the people, by the people, for the people ଅଛେ, ଠିକ୍ ସେହିପରି ଭାବରେ ବର୍ତ୍ତମାନ ରକ୍ତଦାତା ମାନେ ଆସିଗଲେନ। ଆମର ପୁଣି ଗୋଟେ ରକ୍ତଦାତା ଆଇଲେନ, ରଥ ସାର୍ ଅଛନ୍। କଥାରେ ନୁହେଁ, କାମରେ କସମ। ନିଶ୍ଚିତ ଭାବରେ ବର୍ତ୍ତମାନ ରଥ ସାର୍ ଆଜି ରକ୍ତଦାନ କରୁଛନ୍। ସହଯୋଗ ଫାଉଣ୍ଡେସନ ତରଫରୁ ରକ୍ତଦାନ କରୁଛେ, DTI ରେ ହଉଛେ ରକ୍ତ ଭଣ୍ଡାରରେ। କେନ୍ତା ଲାଗୁଛେ ସାର୍? ମୁଇଁ ବହୁତ ଖୁସି ଅଛେଁ। ଆମର୍ ଅନିଲ ଦାଦାଙ୍କ ନେତୃତ୍ୱରେ ଯାହା ବି ହଉଛେ, ବଲାଙ୍ଗୀରବାସୀଙ୍କର ଉପକାର ଲାଗି ହଉଛେ। ଆଉ ମୁଇଁ ରକ୍ତଦାନ ଦେଇକରି ସହଯୋଗ ଫାଉଣ୍ଡେସନ ନିଜକେ ବହୁତ ଖୁସି ଫିଲ୍ କରୁଛେଁ।